କାଣା ତମର ସାଙ୍ଗେ କେଭେ ଏନ୍ତା ହେଇଛେ? ସମଲେଇ ମନ୍ଦିରକେ ମାର ଦର୍ଶନ ତ କରି ଯାଇଛ, ପୂଜା ବି କରିଛ, କିନ୍ତୁ ଆସଲା ବେଲକେ ଦୀପ ଜଲାବାର ଭୁଲି ଯାଇଛ। ଏକ୍ଚୁଆଲି ଗଲା କାଲି ମୋର ସାଙ୍ଗେ କାଣା ହେଇଛେ ତମକୁ କହୁଛେଁ ଶୁନ। କାଲିକା ମୁଇଁ ମୋର ଆପ୍ରିସିଏସନ ସାର୍ଟିଫିକେଟ ଆନଲା ପରେ ସିଧା ପଲେଇ ଆସି ମୋହନ ନିକେ। ମୋହନକୁ ବୋଧେ ତମେ ଜାନିଥିବ, ମୋର +2 ଟାଇମର ସାଙ୍ଗ, ମାନେ ବହୁତ ବଢିଆ ସାଙ୍ଗ। ମାନେ ଇମାନେ ମୋର ଏନ୍ତା ସାଙ୍ଗ, ଯଦି ମୁଇଁ ସମ୍ବଲପୁର ଆସିଛି ଆର୍ ଏମାନଙ୍କୁ ଇନଫର୍ମ ନେଇ କଲି କିମ୍ବା ଏମାନଙ୍କର ପାଖକେ ନେଇ ଆସଲି ବୋଲେ ଏମାନେ ଆର ଦିନ ମତେ ଫୋନ କରି ଗାଲି ଦେବେ। ଏମାନଙ୍କର ନ କଥାବାର୍ତ୍ତା ହେଲା ପରେ ମୁଇଁ ପଲେଇ ଆସି ସମଲେଶ୍ୱରୀ ମନ୍ଦିର। ସମଲେଇ ମନ୍ଦିର ତ ମୁଇଁ ବହୁତ ଥର ଆସିଛେ, କିନ୍ତୁ ମାଙ୍କର ଦର୍ଶନ ଖାଲି ଜୀବନରେ ଥରେ ନ କରିଛେ। ଆଉ ମାକୁ ଆଜିକା ଦୁଇ ନମ୍ବର ଥର ଦେଖିମି। ଆଗରୁ ସମ୍ବଲପୁର ଯେଭେ ବି ଆସେ, ବହୁତ କମ ଟାଇମ ଲାଗି ଆସେ, ମାନେ ସକାଲୁ ଆସିଲେ ସନ୍ଧ୍ୟାରେ ମୋର ଯିବାର ହେଇଥାଏ। ତ ଯେତେବେଲେ ମୁଇଁ ମାଙ୍କର ଦର୍ଶନ କରବାର ଲାଗି ଆସେ, ବହୁତ ଭିଡ ଥାଏ ଆଉ ମୋର ସନ୍ଧ୍ୟାରେ ଟ୍ରେନ ବି ଥାଏ। ତ ନିଜର ସବୁ କାମକୁ ମୁଇଁ ସାରି କରି ସେନକେ ଯାଉନ୍ ଯାଉନ୍ ବହୁତ ଲେଟ୍ ହେଇଯାଏ। କିନ୍ତୁ ଆଜିକା ମୋର ଭାଗ୍ୟ ବହୁତ ବଢିଆ ଯେ କି ଆଜିକା ଭିଡ ନାଇଁ ଥାଏ। ଭିଡ କଥା ଛାଡ, ମୁଇଁ ତ ଆଗରୁ ହିଁ ପ୍ଲାନ କରିକି ଆସିଥିଲି ଆଜି ଯେତେ ଭିଡ ଥିଲେ ବି ମାଙ୍କର ଦର୍ଶନ କରମି। କାଏଁ ଯେ କି ଗଲା ଥର ଯେନ୍ ମୁଇଁ ସମ୍ବଲପୁର ଆସିଥିଲି, ବହୁତ ବଡ ବିପଦରେ ବି ପଡିଥିଲି। ଆରୁ ଭାଇ ପୁରା ଦିନ ରାତ ଖାଲି ମାଙ୍କର ନାଁ ଜପିଛେ କି ମା, ଖାଲି ଇ ବିପଦନୁ ବଞ୍ଚେଇ ଦେ, ଆର ଥର ଗଲେ କି ସିଧା ତୋର ଦର୍ଶନ କରମି, ତୋର ନ ପଡମି। ବାକି କଥା ଛାଡ, ଆର୍ ସମ୍ବଲପୁର ମନ୍ଦିର ଯଦି କିଏ ଦେଖୁଛ, ଇ ଟ୍ୟାପ ମାନେ ଟିକେ ଠିକ କରିଦିଅ, କାଏଁ ଯେ କି ଗୋଡ ହାତ ଧୋଇବାର ଲାଗି ଅସୁବିଧା ହଉଛି। ଯେନ୍ ମାନେ ବି ଗୁଟକା ଖାଇକରି ଇନ ପୁଚକିଛ, ଦୟା କରି ଏନ୍ତା କବାର ମାନେ ଏତ୍କି ପବିତ୍ର ଜାଗାରେ ନାଇଁ କର। ଯେ କି ଏତେ ସଫା ଜାଗାରେ ତମେ ଇ କାମ କରୁଛ, ତମକୁ ଲାଜ ନି ଲାଗବା? ଦେଖ, ଇନୁ ଆଗକେ ଆର୍ ମନ୍ଦିର ତମକୁ ଭିଡିଓ ନି ଦେଖେଇ ପାରେ, କାଏଁ ଯେ କି ମୁଇଁ କେନ୍ସି ଜାଗାର ବି ରୁଲ ବ୍ରେକ୍ କରବାର କେ ନି ଚାହେଁ। ଯେନ୍ତା ସବେ ମନ୍ଦିର ଗଲା ବେଲେ କିଛି ଘିନି କରି ଯାଏସନ୍, ହେନ୍ତା ମୁଇଁ ବି ନଡିଆ ଧୁପକାଠି ଥିଲା ଗୁଟେ ଟୁପଲିଟେ ଘିନଲି। ମନ୍ଦିରକେ ଗଲି ସଦେ, କିନ୍ତୁ ବାହାରେ ଦୀପ ଜାଲବାର ଭୁଲି ଗଲି। ସତ୍ କଥା କହେମି ବୋଲେ ମୁଇଁ ଦୀପ ବି ଜାଲସନ୍ ବୋଲି ନି ଜାନିଥାଇ। ଯେନ୍ତା ମୁଇଁ ପୂଜା ଟୁପଲି ଫିରେଇ ଆସି, ମାମା ସେ ଦୀପକେ ଦେଖସନ୍ ଆର୍ କହେସନ୍ କି ଦୀପ ନି ଜାଲି, ଆବୁ ଯା ଜାଲି ଆସବୁ। ଆଉ ମୁଇଁ ଫେର୍ ଦୁକାନୁ ବାହାରି ଆସି ଦୀପ ଜଲାବାର ଲାଗି। ହେଲା ତ ମୁଇଁ ଇନ ଅବଜର୍ଭ କଲି କି ବାକି ଲୋକ ମାନେ କେନ୍ତା ଦୀପ ଜଲଉଛନ୍। ତାକରନୁ ଟିକେ ଶିଖଲା ପରେ ମୁଇଁ ତାପରେ ଜଲାଲି। କେଁ ଜାନିଛ, ଇଥିନ୍ ବି କିଛି ରୁଲ ରେଗୁଲେସନ ଥିବା। ଆଜିର ଭ୍ଲଗରେ ତ ଏତେ ନ। ଯଦି ଭ୍ଲଗ ଭଲ ଲାଗଲା, ଫଲୋ ଟେ କରିଦେବ। ନେକ୍ସଟ ପାର୍ଟରେ ଫେର୍ ଭେଟ ପଡମା କାଲିକା।